ເອົ້າ ອີ່ລຶກຍັງມາອີກບໍ່ລະນີ້? ເຈົ້າຈື່ໄດ້ບໍ່? ແມ່ນຫຍັງ? ບັກທີ່ມັນມີເລື່ອງກັນກັບຂ້ອຍຢູ່ເມືອງລຳຊິງມື້ນັ້ນນະ. ເປັນຫຍັງບໍ່ລະນີ້? ໂອ້ຍ ມື້ລອຍກະທົງເດ້. ໂອ້ຍ ຂ້ອຍເຫັນມັນເນາະ ຂ້ອຍກໍວ່າຊິຍ່າງໃສ່ມັນໂລດແລ້ວ. ມັນຢືນຢູ່ໝ່ອງນັ້ນນະ. ຢືນຢູ່ໝ່ອງໃດ? ເອົ້າ ໝ່ອງເຂົາຊິລອຍກະທົງແລ້ວ ຂ້ອຍເຫັນ ຂ້ອຍກໍໃສ່ເລີຍແລ້ວ ຍ່າງໄປ ຍ່າງໄປ ໄປລົ້ມ ໄປລົ້ມໃບຕອງເຂົາຫັ້ນນະ ເຂົາເຮັດອັນກະທົງຂາຍຢູ່ນະ. ເມືອນໃບຕອງ ເມືອນໃບຕອງ. ອັນຊຸມນັ້ນກໍບໍ່ຈັກເກັບຈັກມ້ຽນໄດ້ ໃບຕອງກໍໄດ້ ສະຢູ່ ຂ້ອຍລະເມືອນ ເມືອນໃບຕອງລະ ຫົວລະຟາດໄປຖືກຂອບໂຕະເຂົາ ຂອບໂຕະຂາຍກະທົງເຂົານະ ຂອບອັນຫົວໄປຕຳແລ້ວກັບຄືນໄປຕິ ຊໍຂ້ອຍນີ້ນະໄປຖືກບັກຫີນແຮ ຊ້ຳລອຍໝ່ອງເກົ່າ ຮອຍແຂ້ວເຂົານະ ບໍ່ໄດ້ເຊົາເລີຍນະ. ໂອ້ຍ ເຈົ້າ ໂອ້ ກໍນຶກວ່າຖືກເຂົາຕີ ບໍ່ແມ່ນຕິ? ບໍ່ແມ່ນ ເມືອນໃບຕອງ ເມືອນໃບຕອງ ກະທົງນັ້ນ ຂ້ອຍໄດ້ເປັນຄົນເໝົາເລີຍເດ້ ກະທົງອັນນັ້ນນະ. ຫຼາຍປານໃດບາດນີ້? ວ້າຍ ເກືອບ 5000 ໂລດ. ຕິດປ້າຍວ່າອັນລະ 20 ບາດ ມາບອກເຮົາວ່າອັນລະ 100 ອັນລະ 50 ບາດກໍມີເນາະ. ຊິເວົ້າຫຼາຍກໍບໍ່ໄດ້ ຕຳຫຼວດຢືນຢູ່ຫັ້ນເນາະ. ໂອ້ຍ ລອຍເນາະ ລອຍຜູ້ດຽວເນາະ 50 ກວ່າອັນເນາະ. ໂອ້ຍ ເຈົ້າ ໂອ້ ຊວຍດຽວນີ້ຫັ້ນ ຄືມີແຕ່ແນວເນາະເຈົ້າເນາະ ມີແຕ່ແນວຫຍັງວະ. ໂຕະກໍບໍ່ໄດ້ໂຕະອັນໃດນະ ໂຕະໄມ້ບໍ່ໄດ້ແຂງ ຄືຊິຕາຍນີ້ນະ. ໂອ້ຍ